କିଏ ଆସିଛେ, ନା ହେଲେ ମୋର୍ ଦାଦାକେ ସିଓର କହେମି। ନାଇଁ ଆସି ରେ ମାନିକି। ଆର୍ କେନ୍ତା ସେ ଟୁପୁର ଫୁସୁର ହଉଥିଲ? ଏ କିଏ ଆସିଛେ ରେ ସତ୍ କହ, ହେ ବହୁ ହେଉଛୁ ଲୋ ଗହ ଗହ। ଏ କେନ୍ କଥାଟା କାଠାନେ କହି, ଏନ୍ତା କଥା ଶିଖିଛୁ ଲୋ ତୁଇ। ହେ କିଏ ଆସିଛେ ରେ ସତ୍ କହ, ହେ ବହୁ ହେଉଛୁ ଲୋ ଗହ ଗହ। କେନ୍ କଥାଟା କାଠାନେ କହି, ଏନ୍ତା କଥା ଶିଖିଛୁ ଲୋ ତୁଇ। ଆର୍ ବହୁ ଟୁରି ନାଇଁ ହେଲେ ମୁଇଁ ଦେମି ସାରି, ପଲାବୁ ତୋର୍ ମା ଘରକେ। ଆର୍ ବହୁ ଟୁରି ନାଇଁ ହେଲେ ମୁଇଁ ଦେମି ସାରି, ପଲାବୁ ତୋର୍ ମା ଘରକେ। ଆର୍ କହ କହ ଲୋ, ଆର୍ କହ କହ ଲୋ ଆମର୍, ଆର୍ କହ କହ ଲୋ ଆମର୍ ଭୁସ୍କି ବହୁ, ଆମର୍ ଘରକେ କିଏ ଆସିଅଛେ ଘରକେ। ହାଇ, ହାଇ, ଦେମି କାରେ? ସତ୍ କଥା କହ, କିଏ ଆସିଛ, ନାହେଲେ ମୋର୍ ଦାଦା ସିଓର କହେମି ଆଜି ନା ଗୋ। ମା ଗୋ, ମୁଇଁ ଘରେ ନାଇଁ ଥିଲା ବେଲେ ପର୍ଚା ଘାଟ କୁନ୍ଦାଲ। ନନୀ ଲୋ, ତୁମେ ସିନା ହେନ୍ତା ଭାବୁଛ, ହେଲେ ମୁଇଁ ତମକୁ ଗୁଟେ ଖୁସିର କଥାଟେ କହେମି ଲୋ। କା ଖୁସି? ଖୁସି କଥାଟେ କହେମି ଜାନିଛ? ଏ ମକର ଆଇଛନ୍ ଲୋ। କେ ମକର? ସେ ଗୋପପୁରର ଦୂତୀ ମକର ଆଇଛନ୍। ଆଗୋ ମାମୁ। ଏ ଦେଖି, ଆଗୋ ଦେଖି। ଏ ମାମୁ ଗୋ, ସେ ଗୋପପୁରର ଦୂତୀ ମକର ପରା ଆସିଛନ୍। ଦୂତୀ? ହଁ। ଏ, ହୋ, ଓ। ସେମାନେ ତ କାଲ୍ ଖଟିଆ ଦେ, ଆଜ୍ କେନ୍ତା ଆସବେ? କେନ୍ତା ନାଇଁ ସେ, ସେମାନେ କେନ୍ ପରେ ବୁଲି ଯାଉଥିଲେ, ଆର୍ ତାକର ଗାଡ଼ି ଖରାପ ହେଇଗଲା ଯେ ଆମର୍ ଘରକେ ଆଇଲେ ନନୀ। ହେଁ? ଆଗୋ। କାଁ ହେଲା ଯେ ପଳେଇ ଆସିଛ? ତାର ଏରା ମକର ଶୁଖଲା ଯେ। କାଣା? ତେ ସେ ଯେନ୍ ତାର ସେଟା ଖାଇଦେଲା ଯେ ଅଣ୍ଡା। ଓ, ଚାଉଳ ଚୁରେ କିନେ ଘୁଡ଼ା କୁରେ ତୁ ଥିଲା? ଏ ବାଲେ କତ ଘୁଡ଼ାକୁ ଡୁବି ବୁହିକିରି ଯାଇ ଗଲେ ତ ଉଡୁଛେ ରେ ମା। କେନ୍ତା କା? ହେଥିର୍ ଲାଗି ଶୁଖଲା ଯେ ପଳେଇ ଆଇଛେ। ଏ, କେନ୍ ଅଛନ୍ ଲୋ? କେନ୍ ଅଛନ୍? ଆମର ସେ ଲେମ୍ବୁ ବାଗିରେ ଆର୍ କଦଲୀ ବଗିଚା ନାଇଁ କାଁ? ସେନେ ଲୁକି ଦେଇଛନ୍ ଲୋ ବନି। ଖାଇ, ଖାଇ, କଦଲୀ ବୋଇଲେ ମା, ମହାନ ଲୁଭିଟା, ମହାନ ଚୁନିଟା, କଦଲୀ ବୋଇଲେ ମା, ଆଗ, ଆଗ, ପଲ, ପଲ ଖାଇଦେସି। କେନ୍ତା ଗୁଡ଼ା କଠୁ? ହଁ। ଆର୍ ତମେ ଡାକଲେ ପରେ ଆଇବେ, ଆର୍ ତମେ ଡାକଲେ ବନି ଆଇବେ ହେଲେ ସତେ ଲୋ, ତମକୁ ଡରି କରି ନାଇଁ ଆଇବାର। ଜାନା ହୋ ବକରା, ବକରା। ତମର ସବୁ କକର। ଇ ମା ଗୋ, କାଣା ଗା? କାଣା ଗା ଚିଲଉଥୁସ ରେ ବହୁ? ଟାଟା ଏଲେପି ପଲେଇ ଆଇଲା କା ସେ ଧନବାଦ ଗାଡ଼ି। ଓଏ ସେ ମା ଗୋ, ସେ ଭଇଁରି କାଲି କର। ଏବେ ବହୁତ ସୁନ୍ଦର ଦିଶୁଛ ଗା। ଇ ବହୁ ରାଙ୍ଗଟା ସବୁବେଲେ ପଡସି ମୋର ଉପରେ। ହଏ ମା, ହେ, ଇଥର ଓଏନ୍ ଦିଶୁଛ, ଆଘ ଯେନ୍ ବୁଲଲା ବେଲେ ହେନ୍ତା ନି ଦିଶୁଥିଲ, ଖେଳ। ଆରେ ବହୁ, ତୁମେ ବି କାଲକେ ହେନ୍ତା ଦିହି ପାହା ଲାଗବା। କେନ୍ତା? ଦେଖ, ମୁଇଁ ଆଘ ଛୁଆ ପିଲା ଥିଲେ ଯେ, ଛୋଟ ଛୋଟ ହେଇଥିଲେ ଯେ, ନିଜରି ପଜରି ଯାଉଥିଲି। ହଁ। ଏ ତ ଛୁଆ ମାନେ ବଡ ବଡ ହେଲେ, ଅଚିନ୍ତ ତାକର ହାତେ ପେତେ ଖାଇ ଜାନଲେ। ହଁ। ମୁଇଁ ହେତି ଲାଗି ଅଗଣ୍ଡିର ରହିଲି, ଅଗଣ୍ଡିର ଶୁଇଲି, ହେତି ଲାଗି ଦିହି କାନ ଫୁଲୁଛେ, କାଁ କରମି? ମୁଇଁ କାଣା ଖାଇଲେ ଫୁଲମି? ଏ ସେଟା ଫିଟ ଫାଟ। ତୋତେ ଲାଗେ ରକ୍ଷା। ଯେ ନନୀ ଲୋ, କେତେ ଥର ମୁଇଁ ତମକୁ ଶିଖାସି, ଘରକେ କିଏ ଗୁଟେ ଆଇଲେ, ଘରକେ କିଏ ଗୁଟେ ଆଇଲେ, ମୁଡ଼ିଆ ମାରବ। ପାନି ଗୋଡ଼େ ଦେବ। ବଡ଼ି କରି କେତେ ଥର ଶିଖାସି, ଖାଇ କରି ଶୁଇଲା ବେଲକେ କେତେ ଥର ଶିଖାସି ବହୁତ ରି। ବେଲେ ବୁଡ଼ା ତକରେ ବେଲେ ବଡ଼ନୁ, ସକାଳ ପୁଆ ତ ଶିଖାଲେ ମୁଇଁ ଶିଖା ମା, ତମେ ଯେନେ କଥା କହେସ। ଯେ କେତେ ଥର ଶିଖାସି ତମକୁ ମନେ ରଖ ବୋଲି କରି ବହୁତ ରି ଖାଲି ଖାଇବାଟା ଜାଣିଛ, ରେଟ୍ ମାନ ନାଇଁ ପାରୁଛ। ମାଡ଼ ଦଉଛେ, ପାଡ଼ ଗଲା ବାହାରି ପଡ଼ବା ମା। ମୁଡ଼ିଆ ମାର। ଏ ମକର, ଏ ଦୁକୁମା ନା ହେବା, ମୁଇଁ ଉଲକି ଯାଉଛେ। ହେନ୍ତା କରି ପରେ ଉଲକି ହସନ୍, ଛାଟେ କରି ପଡ଼। ଇ ବହୁତ ରି କିଛି ଶୁନେ ପାବା ଗୋ, ଯଦି ଖଟି ଖୁଟା ଯାଇଥିଲେ ପାଞ୍ଚଟାର ମା ହାତାନ। ଏ ସୁକା ସୁକି ନାଇଁ କରବାର ଭାଲ। ଶିଖଉଛେ ଗୋ ମାମୁ, କେତେ ଆର୍ ଶିଖାମି କୁହ ତ? ଏ ମା, ଟିକେ ଭଲ କରି ଟିକେ। ଟିକେ ସୁଗାସୁଗି କର। ଏ ମକର। ଛାଟ ହେଇକରି ପଡ଼। ଭାଇ, ମୁଡ଼ିଆଟେ ମାରୁଛେ। ଏ ବା, ସୋନପୁର ବହୁତ ଗଲି ଗଲା ରେ। ଏ ବା। ଦେଖୁଛୁ କାଁ? ଇ ବହୁଟୁରି ଟେରି ବି ହେନ୍ତାଟା। ହେନ୍ତା କରି ମୁଡ଼ିଆ ମାରସନ୍, ଗଲି ଗଲେ ଦେଖୁଛ କି ନାଇଁ? ମୁଇଁ ଯେନ୍ତି ଜାନି ହେନ୍ତା କରି କାନ ମାରମି। ନାଇଁ, ଛାଟ ହେଇକରି ମାର। ନାଇଁ ଜାନି ଗା। ପୁରା ଛାଟ ହେଇକରି ଛେତକା ହେଇକରି ମାର। କେତେ ଲାରି ହଉ। ପୁରା ହାମା ହେଇ ଦେ। ଏ ମକର। ଏ ଭଲେ ଥ, ତଲେ ଥ, ମଇ ଖ ମଲମଲଉଥ, ଦହି ଖ ଦଲଦଲଉଥ, ଥଣ୍ଡା ଖ ଥଲଥଲଉଥ, କଙ୍କର ଖ କରକରଉଥ, ଆର୍ ଯେତେବେଲେ ଦେଖବ ଆମର୍ ଦେବେନ୍ ଢୁଲିଆର୍ ସାଙ୍ଗେ କିନ୍ଦ୍ରୁ ଉଠ, ଉଠ। ମାଗୋ, ଇ ମାଗୋ, ଇ ମାଗୋ, ଇ ମାଗୋ, ଇ ମାଗୋ। ଇ ବହୁତ ଏ ନାନୀ, ଯାହା ହେଲା ତ ହେଲା, ହେଲେ ତାକର ସେମାନେ ବି ଆଇଛନ୍ ଲୋ। ମା, କାଇ ଯେ? ହଁ, ଦେ ସେ ପିଲା। ଇଟା ସେ ପିଲା? ହୁଁ। ମା ଗୋ, ଏ ସୁନ୍ଦର ପିଲାଟେ ବୋଲଥିଲ କେନା ସେ? ଆର୍ କାଁ ସୁନ୍ଦର ନା ବୁଢ଼ା ବୁଢ଼ୀ ମାଇଝି? ହଁ। ଏନ୍ତା ପିଲାଟେ ପାଇଛେ ବୋଲି ପାଇଛେ। ହଁ। କେନ୍ ବହୁଟୁରି ପାଇବା? ଆର୍ କେନ୍ତା ସେ ସୁନ୍ଦରଟା ବୋଲି ଡବ୍ଲୁ ଥି ଲାଗୁଥିଲା ବୋଲି କହୁଥିଲା? ଥରେ ହାରିଗଲା, ଏନ୍ତା ଏନ୍ତା ଦିଶୁଛେ। ମା ପର ପୋଲିଓ। ଦେଖୁଛୁ କାଁ? ନି କହେବୁ। ହଏ। ମୋର୍ କଣା କୁଜା ମତେ ସୁନ୍ଦର ଦେଖା। ମାନେ ବି ଆଇଛନ୍, ଆରେ ତାକୁ ମୁଡ଼ିଆଟେ ମାରି ଦିଅ, ନା ହେଲେ ଦୁଃଖ ମନା ହେବେ। ସତେ କେଁ? ହଁ। ହଲୋ, ବହୁଟୁରି ଛି ଯାସ କେନ୍ତା? ବହୁଟୁରି ଛି ଦେଲୁ। କାଁ ଛିଁଲି ଯେ? କାଁ ବୋଲବୁ? ମକର ନାଇଁ ବୋଲୁ? ତମେ ଛିଉଛ ଯେ? ଓହୋ, ମୁଇଁ ଘଏତା ବସି ଯେ ଛିସି ଚଲବା। ତୁଇ ବି ଆ ଘଏତା ବୋଲବୁ, ଆ। ବଲି ଗଲା ଦେମି ନା ଗୋ। ହଁ। ତୁଇ କଥା ନାଇଁ କହେବୁ ଗୋ। ତୋର କଥା ଟର। ଯ ମୁଡ଼ିଆ ମାରବ ଯ। ହଏ। ଲାଂଛାଟେ ମୁଡ଼ିଆଟେ ମାରି ଦିଅ। ଦୁଃଖ ମନା ନାଇଁ ହେବ ପିଲା। ମୁଇଁ ଉଲଘିତେ ହଉଛେ। ହେ ମାର ଭଲା ଥା। ଦେଖ, ଦେଖ ତ। ନୂଆ ବନାର କଇ। ଆରେ ଏନ୍ତା କିସ୍ଟେ ମାରିଦେମି ଯେ ଚିରକି ପକାବୁ ତୁଇ। ଏ। ଆସ କି ଆସ। କାଁ ବୋଲୁଛ? କାଇଁ ଯିମା ବୋଲୁଛ? କିଛି ନାଇଁ ଲୋ, ତମେ ଛୁଆ ଲୋକ୍ କାଣା ଜାନବ? ଛୁଆ ଲୋକ୍ ବସୁ, ଇ କେଡ଼େଟେ ହେଲାନ, ଛୁଆ ବସୁ କେନ୍ତା ଲୋ? ଭାଇ, ପଖା ହେଲାନ। ଚାଲ ଯିମା, ଚାଲ। ନନୀ ଲୋ। ହଁ, କାଁ ବୋଲୁଛ? ଏ ନନୀ, ହଁ। କାଁ ବୋଲୁଛ ଜାଣିଛ? ହଁ। କାହାକେ ନାଇଁ କହବ ବୋଇଲେ କହେମି। ହଁ, ନି କହେନ। ସେ କାହ୍ନୁ ନାୟକ ମତେ ଯେନ୍ ମାଇଁ ବୋଲସନ୍, ହଁ। ସେ ପିଲା ଲାଡ଼େ କହିଲେ କି ଗେଲେ କହିଲେ, ମୋର୍ ମାଇକେ ଭଲ୍ ପାଉଛେ। ଆର୍ ଯୋ ଆନିଦେବ ବୋଇଲେ ତାକର୍ କଥା ଧରି କରି ଦେଖ ତ, ଭାଇ ଖାଇ ଆଛନ୍ ଯେ। ନା ରେ ଭାଇ, ଖାଇ ବିଞ୍ଚଲେ ଟଏ ରାଡ଼ି ଆମର ଘରକେ ଆସିଲା ପୁନି ଲଗା, ଭାଇ ଖାଇ କେ ଦେମି କାରେ। ଏ ବହୁ, ତୁଇ କାହାକେ ସପୁଛେ ରେ? ମୋର୍ ଶାଗ ଖାଇ, ମୂଲା ଖାଇ, ପକଡ଼ି ଖାଇ, ଇଟଲି ଖାଇ, ମା ବର୍ ପନକି କିଛି କାଁ କାଁ କରବୁ କାଁ? କାଁ କରମି? ଖାଇ ଖାଇ କୁଟକୁ କୁଟା, କୁଟକୁ କୁଟା, କୁଟକୁ କୁଟା। ଆରେ ମୁଇଁ ବି ବହୁ ଟିକେ ଦେଇଦେମି ଯେ, କିଚି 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 କରୁଥିବୁ। ହଏ, ତୁଇ ନି କହେବୁ ଗୋ କଥା, ମୁଇଁ ତ ଭୁର୍ ତଉଛେ, ସୁର୍ ତଉଛେ। ବୋଲେ, ବୋଲେ, କହେମି। ତୁଇ ତୁମ୍ ପଡିଥିବୁ, କିଛି ନାଇଁ। ଏନ୍ତା ବୋଲତେ ବୋଲେ। ଆସ, ଆସ, ଆସ। କେନ୍ତା ହଉଛେ ଦେଖୁଛୁ ଲୋ? ଆମେ ଯାଅ, ତୁମେ ଯାଅ। ଏ, କେନ୍ତା? ହେଲେ ବହୁତ ଏନ୍ତା କାମ ମାନେ ଭଲ୍ ନାଇଁ ସେ, ଜାନିଛ କି ନି? କାଁ ହେଲା? ପରର୍ ପୁ, ପରର୍ ଝି ସଂସାର ଲାଗିଛେ ବହୁଟୁରି। ଯେ ମୋର୍ ସ୍ୱାମୀ ଅଛନ୍ ଲୋ, ମୁଇଁ ଡିଣା ଠେଙ୍ଗୁଆ ଥିଲେ ହେତା। ହଁ, ତ ମୋର୍ ସ୍ୱାମୀ ନାଇନ ବୋଲି ମତେ ହେଲେ ଠିକ୍ କରବାର କଥା। ଏ ବହୁତ ବଡ଼ କଥା ଜାନିଛ। ଚାଲ ଯିମା। ଆରେ ଯା ଯା ରେ ଦୂତୀ କହୁଅନି ଥିଲେ, ଆର୍ ମୁଘେ ତ ସରମ ନାହିଁ। ହଏ, ହଏ। ଆର୍ ପର ପିରତି କେଡ଼େ ଗନିତି ଲମ୍ପଟି ଦୂତୀ ର ତୁହି ଜାଣିବୁ କାହିଁ। ମୁଇଁ ନାଇଁ ଜାନେ। ତମେ ଜାନବ, ଯଦି ଜାନୁଥିଲେ ଏନ୍ତା କର୍ମ ନାଇଁ କରତ। ମୁଇଁ ପରେ ନାଇଁ ଜାନବାର ଗୋ ତ ଦାବିଆ ହେଲ ନ। ହେଲେ ଆମର୍ ସେ ତାକର୍ ଡଗର୍ ଦିଶୁଛନ୍ ଗୋ, ମତେ ଲୋଭ୍ ଲାଗି ଯାଉଛେ। ନା ମାନେ କହ ତ ଆଜ୍ଞା। ମୋର୍ ନାଁ ମଣ୍ଟୁ। ସେ ଆଜ୍ଞା କଣ? ସେ ଆଜ୍ଞା କଣ? ପିକୋ। ପିକୋ। ଏ ଆଜ୍ଞା କଣ? ଆପଣଙ୍କ ନାଁ କଣ? ସେ ଆମର ମଣ୍ଟୁ, ପିକୋ ଏବଂ ଗଣେଶ ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦ କୁମାର। ତାଙ୍କର ଯୁଗ ଯୁଗର ଉନ୍ନତି ହଉ ବୋଲ ଆନନ୍ଦ କୁମାର। ହରି ବୋଲ। ତାଙ୍କର ଚଳା ପଥରେ ପୁଷ୍ପ ବୃଷ୍ଟି ହଉ ବୋଲ ଆନନ୍ଦ କୁମାର। ହରି ବୋଲ। ଆହୁରି ବାରେ। ହରି ବୋଲ। ଆରେ ଯା ଯା ରେ ଦୂତୀ କଗୁମନି ତିରେ ମତ ସରମ ନାହିଁ। ଆର୍ ପର ପିରତି କେଡ଼େ ଗନିତି ଲମ୍ପଟି ଦୂତୀର ତୁହି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଗନିତି କାଇ ଦୂତୀର ତୁହି ଜାଣିବୁ କାହିଁ? କଲେ ବହୁଟି, ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଯଦି ଜୀବ ସୁବଳ ହୁଏ ଅଳ୍ପ ଆୟୁଷ। ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଯଖି ଜୀବ ହେବ ସୁବର୍ଗ କୁଗେ ଅଳ୍ପ ଆୟୁଷ। ଆର୍ ଯେତେ ବି ଧନ କଲେ ଅର୍ଜନ ରେ ଗୃହେ ତ ରଖେ ନାହିଁ। ଆର୍ ପର ପିରତି କେଡ଼େ ଅନୀତି ଲମ୍ପଟି ଦୂତୀର ତୁଇ ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି ଦୂତୀର ତୁଇ ଜାଣିବୁ କାହିଁ? ଦିଅ, ମନେ କରି ଦିଅ। ଏଇ, ଇଟାକୁ ବି ଦିଅ, ମନେ କରି। ତୋର ବୁଆ ଥୁତରା ହେଲି ରେ କାଲମୁହାଁ, ଅନମ ଦୁତିଆ। ମୋର୍ ଟ୍ରାନ୍ସଫର୍ମା ଉଡ଼ି ଗଲାନ ଜାନଛୁ। ହେ ପ୍ରଭୁ ଭଗବାନ, ହେ। ଇ ଟେରି ନା ସବୁ ଅଛେ। ହଁ, ମୁଇଁ କାଁ ଟେରି ହେଇଯାନା। ଦେଖୁଛ, ଦେଖୁଛ, ଦେଖୁଛ। କେନ୍ତା ହେବା ଭାଇ, କାଇଁ ତମେ ତ ହେନ୍ତା କଥା ମାନେ କହୁଛ? ଯେ ସ୍ୱାମୀକେ କେନ୍ତା କରି ସେବା କରାଯାଏସି ଜାନିଛ? କେନ୍ତା କରି କରସନ୍? କେନ୍ତା କରି କରସନ୍ ସ୍ୱାମୀକେ? କେନ୍ତା କରି କହ ତ? କେନ୍ତା କରି ସେବା କରସନ୍ ଜାନିଛ? ଆର୍ ପତି ହିଁ ଗତି, ପତି ସଦ୍ଗତି ରେ ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ ପତି ଧର୍ମ ଦେବତା। ଆରେ ଯାହାର ଯୋଗ ଯେନ୍ଠାନେ ଥିବ ରେ କର୍ମ ଧରି। ଆର୍ ପତି ସେବାରୁ ସେବା ନାଇଁ ନ ମା ଲେଖେ ବିପିନ ବିଚାରୀ। ଆରେ ତୁଇ ଅନ୍ୟଥା ଗେଲେ ଦୂତୀ କାଲ ନାରୀ ଜନ୍ମ ବୃଥା ହୋଇ। ଆରେ ତୁଇ ଅନ୍ୟଥା ଗେଲେ ଦୂତୀ କାଲ ନାରୀ ଜନ୍ମ ବୃଥା ହୋଇ। ଆର୍ ପର ପିରତି କେଡ଼େ ଅନୀତି ଲମ୍ପଟି ଦୂତୀର ତୁଇ ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି ଭାଇ ଖାଇ ଦୂତୀର ତୁଇ ଜାଣିବୁ କାହିଁ? କାଲମୁହାଁ, ତୋର୍ ଲାଗି ତ ଆଇଛେଁ। ତୁଇ ଯଦି ଦୁଃଖ ଭୂତି କରି ପାରୁଥିତୁ କାଲମୁହାଁ, ମୁଇଁ ମାଇଝିଟେ ଅଧ ରାତିରେ ଖଟୁଥିତି। ଚାଲ୍ ପଲାମା ଚାଲ୍। ଚାଲ୍। ମୋର୍ ଟଣ୍ଟି ଚିପି ଦେଇଥିଲା ନ ଗୋ ମା। କାଣା ଥିଲୁ, ଖଟା ଚିପି ଦେଇଥିଲା। ଚୁପ୍ ପଲାଅ। ଏନ୍ତା ମାଝି ମୁଣ୍ଡ ଆମକୁ ଦରକାର ନାଇଁ। ଟଣ୍ଟି ଚିପି ମାରି। ମାଗୋ, ମାଗୋ। ସେ ଟଣ୍ଟି ଚିପିଲା ବି ମୋର୍ ଲୁଭ ନାଇଁ। ମତେ କାଁ ବଏଲା ଜାନଛୁ? ଏ ତୁଇ ଲମ୍ପଟିଟା, ବିଟପିଟା, ଆର୍ କାଁଟା ବଏଲା, ମୁଇଁ ନାଇଁ ଖିଜଲି। ମତେ କାଁ ବୋଲୁଛେ ଜାନଛୁ? ତୋର୍ ଘଏତାକେ ସେବା ନାଇଁ କରବାର୍ ବୋଲୁଛେ। ତୁମର କାଣା ଉଣା କରଛେ ଗୋ ତିନ୍ ନା ଧରବା? ଖାଲି ପାଉ ଦୁଇଟା ନାଇଁ ଦେଇ ପାରବାର୍। ଇ ବହୁ ବଏଲା ତାର୍ ଘଏତାକେ ସେବା କରଛେ, ଦେଖ ଗୋ। ମୋର୍ ସେବା କରି, ମୋର୍ ଡିବ୍ରି ଜାଲି, ମୋର୍ ଲଣ୍ଠନ ଜାଲି, ମୋର୍ ସଲତା ଜାଲି। ହଇ, ତୁଇ ନି କହେବୁ, ତୋର୍ ପାଟି ବାଜିଗଲେ ମା ଗୋ କେନ୍ତା ହେଇଯାଉଛନ୍ ନନ୍ଦ ବା। ଟର୍ କରଛନ୍। ହାଁ? ସେବା କରଛେ, ତାର୍ ମୁନୁଷ ରହେଲା ପାଖେ, ଆର୍ ଇ ବହୁ ରହେଲା ପାଖେ, କାହାକେ ସେବା କରସ ଲୋ? ହଁ, ମୋର୍ ଦାଦାର ଫଟୁ ନାଇଁ ନା। ହଏ, ତାର୍ ଥୁତନା ନାଇଁ ନ ତାର୍ ଦାଦା। ହଏ, ଫଟୁ କାଁ ଗୋ, ଫଟୁ, ଫଟୁ। ଇ ବହୁଟିରେ ପୁରା ଫଟୁକେ ସେବା କରଛେ। ହେଲେ ସେବା କଲେ କାଁ କରବୁ? ଛୁଆ ନାଇଁ କି ପିଲା ନାଇଁ, ଚାରଟାକେ ଦେଖିଲେ, ଏଇ, ତୋର ଛୁଆ ଏଡ଼କିଟା ହେଲାନ କାଁ ରେ? ଇତାକେ ବୋଲୁଥିବା, ଏଇ, ତୋର ଧରା। ହେ, ତମର ନନୀ? ଆମର ନନୀ ଦିନେ ସଉକିରେ ଧରିଦେଲେ, କାଁ ହେଇଗଲା? ହେ ଦିନୁ ତମର ଛୁଆର ଚୁନା ନାଇଁ ଛାଡ଼ବାର, ଉଠ ବସ, ଉଠ ବସ ହଉଛେ ଛୁଆ। ଯେ ଆମର ନନୀ କାଁ କଲେ ଯେ? ତମର ନନୀ ଟଣେଇଟା। ଏ, କାଁ ଜାନଛେ, ଆମର ନନୀ ଟଣେଇଟା। ମତେ ହେଥିର୍ ଲାଗି ଶୁଖେଇ ଦେଲାନ ରେ ମାଝି। ତମକୁ ଫେର୍ କାଁ କଲେ ଗୋ ମୁନସ? ତମର ନନୀ ଚୁହୁଛେ। କେନ୍ତା କରି ଚୁହୁଛନ୍? ପାଖକେ ଆଉ ତମକେ ସୁତାଲ ବଉଛନ୍। ସୁତା ଯଦି ଲମାତା ବୋଲେ ମୁଟା ସୁଟା ହେତି। ଇ ବହୁ ପାଖକେ ଆଉଛେ। ଡେଲି ଡେଲି ପାସ୍କେ ଆସିକେ ଚୁହି ଦଉଛେ। ଇ ବହୁ ଟିକେ ଖଟି ନାଇଁ ଯିବା, ଟଣେଇ କାମ ଶିଖିଲାନ। ଆର୍ ଖଟି ଗଲେ କେନ୍ତା ହେବା ତୁମେ କହ ଗୋ ନନା। ସବୁ ଜାଗର ଚୁହି ବସବା। ଇ ଡାକ ବଜା ହେବା। ହରେ ବହୁଟରେ 100ଟା ଘଏତା ଗଲେ ବି ଅସତି ନାଇଁ। ଶୁଣ ଗୋ, ମା ପର ମାଝି ବୁଦ୍ଧିଆ ବିନ୍ ରକ୍ତିଆ କଙ୍ଗରା ଖୁଲା, ହନ୍ ମୁନସିଆ ପର ଦୁଷ୍ଟିଆ ବିନ୍ ରକ୍ତିଆ। ତମେ ଯଦି ଅଛ ଆର୍ ତମର ମାଇକିନା ଏନ୍ତା ବୋଲଛନ୍, ତମେ ନାଇଁ ଥିଲା ବେଲେ କାଣା ନାଇଁ କାଣା? ନାଇଁ ଥିଲା ବେଲକେ, କରୁଥିବେ। ନାଇଁ ଥିଲା ବେଲକେ, ୱାନ୍, ଟୁ, ଥ୍ରୀ। ମୋର ଘଏତାର ଧର୍ ମୁଁ ଅଲ୍ ଇଣ୍ଡିଆ ଫ୍ରି। ଆର୍ ମୋରଟା ଥ୍ରୀ। ନି କହେବୁ, ତୁଇ ନି କହ। ହେ ତିନଟା ମାଝିର। ନି କହେବୁ। ହରେ ବହୁଟିରେ ନିଜକେ ଦେଖ। ନିଜେ ଭଲ୍ ଅଛୁ, ସଂସାର ଭଲ୍ ଅଛେ। ଆର୍ ସଂସାରକେ ଦେଖିକିରି ଚଲଲୁ। ପଟେ ପଟେ ରେଟେ ରେଟେ, ପଟେ ପଟେ ରେଟେ ରେଟେ, ଭୁକେ ମରବୁ, ଉଦା କପଡ଼ା ପେଟେ ଦେଇକିରି ଶୁଇବୁ। ଆଲୋ ପିରତିକେ ନିନ୍ଦା କରୁଛ କେନ୍ତା? ଏ ମୋର ପିରତିକେ ନିନ୍ଦା କରୁଛ କେନ୍ତା? ମରଣ ଇ ବହୁ ଟିକେ ହେତି ଲାଗି ବର ଘର ନାଇଁ ଜୁଟବାର ଗୋ। ହଁ, ମୁଇଁ ନେମି ନା ହେଲେ ବୋଲଛେଁ ନି। ଖାଲି ଘର ଆଇଥିଲେ ନଅଟା, ହେଲେ ପିଲା ଗୁଠେ ନାଇଁ। ଆଲୋ ପିରତିକେ ନିନ୍ଦା କରୁଛ କେନ୍ତା? ଏ ମୋର ପିରତିକେ ନିନ୍ଦା କରୁଛ କେନ୍ତା? ଇ ମୋର ପିରତିକେ ନିନ୍ଦା କରୁଛ କେନ୍ତା ଲୋ? କାଣ୍ଡେରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। କେନ୍ତା କେନ୍ତା ଲୋକ୍ କେନ୍ତା କେନ୍ତା କାମ୍ କରୁଛନ୍ ଆର୍ ଅଚିନ୍ତା ସଂସାରେ ଅଛନ୍, ଆର୍ ଇ ବହୁ ଟୁରି ମାନକୁ ନେଇ ରୁଚଉଛେ। ଆମର ମନ ନାଇଁ। ଆଲୋ ବ୍ୟାସଦେବ ହଇଣ ଜ୍ଞାନୀ ଲୋ, ଭାଇ ବୋହୁ ରମ୍ବିଲେ ପୁଣି ମା, ଭାଇ ବୋହୁ ହରିଲେ ପୁଣି। ବ୍ୟାସଦେବ ହଇଣ ଜ୍ଞାନୀ ଲୋ, ଭାଇ ବୋହୁ ରମ୍ବିଲେ ପୁଣି ମା, ଭାଇ ବୋହୁ ହରିଲେ ପୁଣି। ବ୍ୟାସଦେବ ଏଡ଼େ ବଡ଼ ଜ୍ଞାନୀ, ତାଙ୍କର ଭାଇ ବୋହୁ ସାଙ୍ଗେ ରମଣ କଲେ ସେଟା ଚଲଲା, ଆର୍ ତୁମର ବହୁ କାହିଁ ପିଲାନିକେ ଗଲେ ନାଇଁ ଚଲୁଛେ? ଏ ବହୁ, ମୋର ବି ଯେନ ଦେଢ଼ଶୁର ମାନେ ଥିବେ ସେନ୍ତା ଜାଗା ଠିକ୍ କରବ, ଆଁ? ଏ ବାପରେ! ମାଗୋ, ଏକୁରେଟ୍ ବାଜୁଛେ କାଁ ସେ ଗୋ? ଆର୍ ହେତି ଲାଗି ଗୋ ମକର, ଏ ପଣ୍ଡିତ ଚରାଚ ହଇଲେ ପ୍ରକଟ, ହଇଲେ ପ୍ରକଟ, ହଇଲେ ପ୍ରକଟ। ଆର୍ ମହାଭାରତର ଅଟେ ବାରତା ଲୋ, କାଣ୍ଡେରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା? ଇ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା ଲୋ? କାଣ୍ଡେରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ବ୍ୟାସଦେବ ଏଡ଼େ ବଡ଼ ଜ୍ଞାନୀ, ତାଙ୍କର ଭାଇବର ସାଙ୍ଗେ ରମଣ କଲା ଚଲଲା। ଆର୍ ତମର ବହୁ ପିଲା ଟିକେ ଗଲେ ନାଇଁ ଚଲୁଛେ? ନାଇଁ ଚଲେ ଲୋ। ଯଦି ହେଟା ବି ନାଇଁ ଚଲୁଛେ ବଡୁଚ, ଏଡ଼େ ବଡ଼ ସଂସାର ମଧ୍ୟରେ ପାଞ୍ଚ ପାଞ୍ଚଟା ପତି, ପାଞ୍ଚ ପାଞ୍ଚଟା ଘଏତା କରଛନ୍, ହେଲେ ବି ସତୀରେ ଅଛନ୍। କିଏ କିଏ କହବ ନା ଟୋଟି ଚିପୁ, ଖାଇ ଖାଇ। ଇ ବହୁ ଟିକେ ହେତି ଲାଗି ଛୁଆ ପିଲା ନାଇଁ ହେବାର ଗୋ। ହେତି ଲାଗି ନାଇଁ ହେବାର। ଦେ ତ ଗୁଟେ ବର୍ଷ ଖଟି ଯାଇଥିଲୁ, ଦେଖୁନ୍ ଦେଖୁନ୍ ମତେ ଦୁଇଟା ହେଲେ ନ। ଆର୍ ଇ ବହୁ ଟିକେ ଛୁଆ ପିଲା ନାଇଁ ହେତି କାଁ ଗୋ ନନା? ହାଁ? କି କି ଜାନିଛ ମାମୁଁ? ପାଞ୍ଚ ପାଞ୍ଚଟା ପତି କରିଛନ୍। ଆଲୋ ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଇ ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଗୋ ମାତା ଦ୍ରୌପଦୀ କୁନ୍ତୀ ପାଞ୍ଚ ପାଞ୍ଚଟା ପତି କରିଛନ୍, ହେଲେ ବି ସତୀରେ ଅଛନ୍ ଜାନିଛ? ଏ ବହୁ, ମତେ ଗଲା ଛଅଟା କି ସାତଟା ଠିକ୍ କରିଦବ, ମୁଇଁ ଗଲା ସତୀ ହେମି। ଇ ବହୁ ସତୀ ହେଇଯାଉଛେ। ଏକୁରେଟ୍ ବାଜୁଛେ ଗୋ, ଏକୁରେଟ୍। ଆଉ କେନ୍ତା ହବା? ଆଲୋ ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଆର୍ ସତୀରେ ଗଣନା ଭାରତର କଥା। ଏ ମୋର୍ ସତୀରେ ଗଣନା ଭାରତର କଥା। ଆର୍ ମନେ ଭାବୁଥିବ କୁନାର ଲେଖା। ଏ ତୁମେ ମନେ ହେତୁଥିବ କୁନାର ଲେଖାରେ। କାନ ଢାରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏଇ, ଚାଲ ଯିମା, ପିଲାକେ ବାଉନୁଛ, ଚାଲ ଦେଖବ, କସି କାକେର ମିତାନ ଦିଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ। କିଛି, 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 କିଛି ଖାଇଲା ଡଗର ଖା। ହଏ, ଟଣ୍ଟି ନାଇଁ ଅଲଛେ, କୁଚି। ଚାଲ ଯିମା, ଚାଲ। ଆର୍ ପିଲାର ଅସୁବିଧା କିଛି ନାଇଁ ନ, କେତେ କେତେ ଜମି, କେତେ କେତେ ବାଡ଼ି, କେତେ କେତେ ଘର ଦୁଆର ଅଛେ, ପିଲାର ଅଭାବ କିଛି ନାଇଁ ନ। ପିଲାର ଘରକେ ଖାଲି ଥରେ ଦେଖିକିରି ଚାଲ ଦେଖବ, ଚାଲ। ହଗୁଥିବା ଖାଉଥିବା, ହଗୁଥିବା ଖାଉଥିବା। ସେଟା ନାଇଁ କହେଲୁ ଯେ। ଲାଟ୍ରିନ୍ ବାଥରୁମ୍ ସବୁ ସୁବିଧା ଅଛେ। ଲାଟ୍ରିନ୍ ବାଥରୁମ୍, ତାର ସେ ଯେ ରନ୍ଧା ବଢା ସବୁ ଯାକର ସୁବିଧା ଅଛେ। ହଗି ଦେବୁ, ଖାଇ ଦେବୁ, ଖାଇ ଦେବୁ, ହଗି ଦେବୁ। ମାଗୋ, ତୁଇ ନି କହେବୁ ଗୋ, ତୋର କଥାକେ ତ ମୁଇଁ ଭୁର୍ ଦେଇଥିନି ନ। ହେନ୍ତା। ହଏ, ଚାଲ ଯିମା, ଚାଲ। ହେନ୍ତା ନାଇଁ ସେ, ହଁ। ସେ ବାବୁ ଘରକୁ ଯ, କହେବ ଯ। କାଁ ବୋଲମି? ମହାପୁରନ ମୁନସିଆ ଟୁଣୁ ନାକ ଦେଖ ତ। ଯେ କାଁ ବୋଲମି କହ ତ? କାଁ ବୋଲବ? ହଏ। ସେ ବାବୁ ଘରକୁ ବୋଲବ, ତୁମର ମାଇ ପୁରୀ ଆସି ପାରନୁ ବାବୁ। ହଁ। ଆଉ ତମେ ନିଜେ ଯିବ ବୋଲବ। ହେତି ଲାଗି ଆଜିକାଲି ଦୁନିଆରେ କହେସନ୍ ମରନ ହରିଆ, ଯେକୌଣସି କାମ କରବୁ ନିରାଶା ନାଇଁ ହେବୁ। ନାଇଁ ଗଲେ ଯେ କାଁ ହେଲା, ଦେଖ ଘରକେ କହି ପଠାଲେ ଯେ ଆଜକା ଆସବେ କି କାଲକା? ଆଜି ଆସବେ। ଦେଖ ଭାଇ, ଇଟା ଶିର ଲକ୍ଷ୍ମୀ ଗୁଡେ ଠେଲାଲ, ଆଜି ନାଇଁ ହେଲେ କାଲ ପସ୍ତାବ, ଇ ଦୁତିର କଥା ମନେ ହେତାବ, ଯାଇଥିଲେ ଭଲ ହେଇଥାନ୍ତା। ନାଇଁ ଚଲିଲୋ, ହେଲେ କହି ପଠାଲି, କାଁ ହେଲେ କହି ପଠାଲି ଜାଣିଛ? କାଁ କାଜେ? ମତେ ମାଇଁ ବୋଲବେ, ଆର୍ କେନ୍ତା ଏନ୍ତା କଥା ମାନେ କହିଛନ୍ ଯେ, ଆଲେ ଦେଖ ମାନେ ଦୁଇ ଖାନ କଥା ପଚାମି ନା ପୁରା। ନାଇଁ ପଚାବ, କଞ୍ଚା ରଖିଦେବ 4 ଦିନ। ଯେ କାମ କବାରେ କରି ପାରସନ୍ କି ନାଇଁ? କାମ କବାରେ କରି ପାରସନ୍ କି ନାଇଁ? ଏ ମା, ପିଲା ତ ବେପାର କରୁଛେ ଆର୍ କାମ କରବାର କଥା କହୁଛୁ। ହେନ୍ତା କେଁ? ହଏ। ହେନ୍ତା ହେଲେ ହଁ। ଜେଡ଼କି ଗୁଟେ ଖୁଣ୍ଟାଟେ ଅଛେ, ଏନୁ ବାରୁ ଲୋକ୍ ହଟି କରି ଗଲେନ। ହଁ। ହେ ପିଲାକେ ହେନେ ଘା ପରୀକ୍ଷା କରମୁ, ପାରବେ କି ନାଇଁ କି? ଖୁଣ୍ଟା ଫଟେଇ କରବ? ହଁ। ଆମ୍ ଗଛ୍ ରୁଇବେ କାଁ ସେ ଗୋ, ହେତି ଲାଗି ଫଟେଇ କରବେ। କାଁ ଖୁଣ୍ଟା, କାଁ ଖୁଣ୍ଟା? କାଁ ଖୁଣ୍ଟା? ହଁ। ବଡ଼ା ଟାନ୍ କରସି ରୋ, ବାର ଲୋକ୍ ହଟି କରି ଗଲେନ। କାଁ ଖୁଣ୍ଟା ଲୋ? କଦଲୀ ଖୁଣ୍ଟା। ଏ, ଟାଡ଼ିକିରି ଫିକି ଦେସି। ଏ ବାବା। ଟାଡ଼ବାରଟା ନାଇଁ, ସେ ଚିରବାର ଲାଗି କହୁଛେ ମୁଇଁ। ହଁ, ଦେଖମା, ଚତୁର୍ଭୁଜ ଯାର କଥା ସେ ବୁଝ ବୋଲମା ନାଇଁ କାଁ?